ອັນນີ້ທິດາລາວ ມັນເປັນ FC ປະຈຳ. ອັນນີ້ພູສີວິໄລນະ ເບິ່ງທຸກມື້ ເບິ່ງຄລິບ ມັນຢູ່ນະ ຕາເພິ່ນ FC. ເອົ້າ ວັນເກີດນະ ເອົາ ວັນເກີດປ້າ ວັນເກີດຍ້ອນຫຼັງຈ້າ ຄຸນຕາມາໃຫ້ວັນເກີດນ້ອງທິດາລາວ. ອ້າຍສູນດີ ອ້າຍຕຳຫຼວດດີ ພີ່ນ້ອງກັນ ພີ່ນ້ອງກັນເຮົາ. ອັນນີ້ເຄ ເພັດອະນັນ ແລ້ວກໍທິດໄອປາດຖະໜາຈ້າ. ນັກມວຍໃຫຍ່ ນັກມວຍໃຫຍ່ ບຸ້ຍ ສະແດງວ່າຄຸນຕາເບິ່ງຊຸມື້. ເບິ່ງທຸກມື້. ອັນນີ້ນາງກວັກຄ່ະ ນາງກວັກຄ່ະ ອັນນີ້ນາງກວັກຄ່ະ. ສະບາຍດີພີ່ນ້ອງ ສະຫວັດດີຄ່ະພີ່ນ້ອງຈ້າ. ມື້ນີ້ກໍມາພົບພໍ້ກັບຊ່ອງສາວຕຸກ Channel ອີກຄືເກົ່າເດີ. ມາມື້ນີ້ກໍມາພໍ້ກັນໃນຊ່ວງຍາມບ່າຍໆເນາະພີ່ນ້ອງເນາະ. ເພິ່ງຈະຍົກໃຫ້ຄົນນ້ອຍນອນພີ່ນ້ອງ. ຖ້າຫາກວ່າຄົນນ້ອຍບໍ່ນອນກໍຄືອັດຄລິບບໍ່ໄດ້ເນາະພີ່ນ້ອງເນາະ ເພາະວ່າບໍ່ມີຄົນເອົາຄົນນ້ອຍໃຫ້ເນາະພີ່ນ້ອງ. ຄືຕອນນີ້ກໍທາງບ່າວດອນເພິ່ນກໍໄປເຮັດວຽກແລ້ວເນາະພີ່ນ້ອງ. ສ່ວນທາງເອມมี่ກໍຢູ່ນຳແມ່ໃຫຍ່ເນາະພີ່ນ້ອງເນາະ. ສາວຕຸກກໍເລີຍຕ້ອງລໍໃຫ້ຄົນນ້ອຍນອນກ່ອນ ຈຶ່ງຈະອັດຄລິບໄດ້ເນາະພີ່ນ້ອງເນາະ. ແລະມາມື້ນີ້ພີ່ນ້ອງ ຢູ່ທີ່ບ້ານຂອງສາວຕຸກ ຊ່ວງບ່າຍໆແບບນີ້ ອາກາດນີ້ ໂອ້ຍ ພີ່ນ້ອງ ຮ້ອນ ຮ້ອນ ອາກາດຮ້ອນນີ້ ແດດນີ້ສຸດແຈ່ມເລີຍເນາະພີ່ນ້ອງເນາະ. ອອກໄປຂ້າງນອກນີ້ ມືນຕາຈົນບໍ່ຢາກຂຶ້ນພຸ້ນແຫຼະ. ອາກາດກໍທັງຮ້ອນທັງແຫມເນາະພີ່ນ້ອງ. ແລ້ວບັນຍາກາດກໍຄືໃກ້ຈະເຂົ້າລະດູແລ້ງເຕັມທີ່ແລ້ວແຫຼະພີ່ນ້ອງ ເພາະວ່າແນມໄປຢູ່ແຖວຂ້າງຫຼັງ ຢູ່ແຖວປ່ານະ ໄອ້ຕົ້ນໄມ້ໃບໄມ້ນະເລີ່ມແດງ ເລີ່ມຈະຫຼົ່ນເຕັມທີ່ແລ້ວເນາະພີ່ນ້ອງເນາະ. ໜ້າຈະເຂົ້າລະດູແລ້ງເຕັມທີ່ແລ້ວລະພີ່ນ້ອງເນາະ. ມາພີ່ນ້ອງ ມາມື້ນີ້ກໍຄືເກົ່າຄືເດີມພີ່ນ້ອງ ມາຕາມຕິດຊີວິດຂອງນ້ອງທິດາລາວ ດາລາຕົວນ້ອຍຂອງເຮົາຄືເກົ່າເນາະພີ່ນ້ອງເນາະ. ຄືມື້ວານນີ້ກໍທາງພໍ່ຄູສີວິໄລກໍພານ້ອງທິດາລາວ ແລ້ວກໍທາງຄອບຄົວນະ ປ່ຽນບັນຍາກາດ ພາກັນໄປທົ່ງໄຮ່ທົ່ງນາເນາະພີ່ນ້ອງເນາະ. ພາກັນໄປໂດດປາ ຫຼືໄປງົມປາເນາະພີ່ນ້ອງເນາະ. ເຫັນແລ້ວບັນຍາກາດແລ້ວ ແລ້ວກະມີຄວາມສຸກເນາະພີ່ນ້ອງ. ພາທິດາລາວຕົວນ້ອຍໄປປ່ຽນບັນຍາກາດພີ່ນ້ອງ ໄປງົມປາເນາະພີ່ນ້ອງເນາະ. ເຊິ່ງເດັກນ້ອຍກັບການງົມປາ ກັບການຫຼິ້ນຕົມເປັນຂອງຄູ່ກັນເນາະພີ່ນ້ອງເນາະ. ພາກັນລົງໄປງົມປາ ໄປຫຼິ້ນຕົມຢ່າງສະໜຸກສະໜານເລີຍເນາະພີ່ນ້ອງ. ເບິ່ງຈາກໄອ້ແຕ່ລະຄົນເນາະພີ່ນ້ອງເນາະ ແຕ່ລະຄົນກໍບໍ່ໃຊ່ຍ່ອຍພີ່ນ້ອງເອີຍ ພາກັນລົງໄປງົມປາ ໂດຍສະເພາະນ້ອງທິດາລາວເນາະພີ່ນ້ອງ ເພິ່ນກໍຄືຊິມີຄວາມສຸກພີ່ນ້ອງ ກັບການງົມປາ ວິຖີຊີວິດຂອງແບບລາວໆເນາະພີ່ນ້ອງເນາະ. ຊ່ວງຍາມແລ້ງແບບນີ້ເນາະພີ່ນ້ອງ ຊ່ວງຍາມແລ້ງແບບນີ້ຢູ່ທີ່ບ້ານຂອງສາວຕຸກກະຈະພາກັນເລີ່ມງົມປາ ຫຼືເລີ່ມດູດບໍ່ແລ້ວເນາະພີ່ນ້ອງເນາະ ເພາະວ່າບໍ່ກໍເລີ່ມແບບວ່າເລີ່ມບົກເລີ່ມຫຍັງແລ້ວເນາະພີ່ນ້ອງ ກໍຕ້ອງມາດູດປາເນາະພີ່ນ້ອງເນາະ. ແລ້ວນ້ອງທິດາລາວສີວິໄລກໍເພິ່ນກໍມີຄວາມສຸກພີ່ນ້ອງ ມີຄວາມສຸກທ່າມກາງບັນຍາກາດທົ່ງໄຮ່ທົ່ງນາເນາະພີ່ນ້ອງເນາະ ພໍໃຫ້ຫາຍຄິດຮອດຄິດເຖິງບ້ານໄດ້ບ້າງເນາະພີ່ນ້ອງເນາະ. ແລ້ວເປັນການງົມປາຄັ້ງນີ້ກໍຄືເປັນການງົມປາທີ່ຂ້ອນຂ້າງມ່ວນ ຂ້ອນຂ້າງມີຄວາມສຸກເນາະພີ່ນ້ອງ ເປັນການງົມປາທີ່ຄຶກຄື້ນພີ່ນ້ອງ ເພາະວ່າທາງພາກັນງົມປາ ແລ້ວກໍພາກັນຮ້ອງເພງໄປນຳເນາະພີ່ນ້ອງເນາະ. ເຫັນແລ້ວແລ້ວກໍມີຄວາມສຸກ ເຫັນແລ້ວແລ້ວກໍອົບອຸ່ນແທນເນາະພີ່ນ້ອງ. ທາງນ້ອງທິດາລາວກໍຮ້ອງເພງໄປນຳ ແລ້ວກໍເຕັ້ນໄປນຳ ໂອ້ຍພີ່ນ້ອງ ເປັນການງົມປາທີ່ຂ້ອນຂ້າງຄຶກຄື້ນ ແລ້ວກໍມີຄວາມສຸກເນາະພີ່ນ້ອງເນາະ. ແລ້ວພໍບັດນີ້ພີ່ນ້ອງ ຮ້ອງເພງໄປຮ້ອງເພງມາພີ່ນ້ອງ ນ້ອງທິດາລາວກະມີເຊີໄພອີກແລ້ວເນາະພີ່ນ້ອງເນາະ. ທາງ FC ແຟນຄລັບກະເດີນທາງມາຫານ້ອງທິດາລາວເຖິງບໍ່ປາເລີຍພີ່ນ້ອງ ເພື່ອມາຫານ້ອງທິດາລາວໂດຍສະເພາະເລີຍເນາະພີ່ນ້ອງ. ເຫັນແລ້ວລະກະ ໂອ້ຍ ເປັນການງົມປາທີ່ຄຶກຄື້ນ ລະກະມີຄວາມສຸກເນາະພີ່ນ້ອງເນາະ. ໄປພີ່ນ້ອງ ດຽວເຮົາໄປຊົມຄລິບນີ້ໄປນຳກັນເນາະພີ່ນ້ອງເນາະ. ເປັນຄລິບທີ່ທາງ FC ນະ ມາຫານ້ອງທິດາລາວ ດາລາຕົວນ້ອຍຂອງເຮົາເຖິງທີ່ເລີຍເນາະພີ່ນ້ອງ. ເຖິງຈະບໍ່ໄດ້ເປີດງານການສະແດງ ແຕ່ວ່າທາງ FC ແຟນຄລັບກະມາຫານ້ອງເນາະພີ່ນ້ອງເນາະ. ໄປພີ່ນ້ອງ ດຽວເຮົາໄປຊົມຄລິບນີ້ໄປນຳກັນເດີ. ອັນນີ້ທິດາລາວ ມັນເປັນ FC ປະຈຳ. ອັນນີ້ພູສີວິໄລນະ ເບິ່ງທຸກມື້ ເບິ່ງຄລິບ ມັນຢູ່ນະ ຕາເພິ່ນ FC. ເອົ້າ ວັນເກີດນະ ເອົາ ວັນເກີດປ້າ ວັນເກີດຍ້ອນຫຼັງຈ້າ ຄຸນຕາມາໃຫ້ວັນເກີດນ້ອງທິດາລາວ. ອ້າຍສູນດີ ອ້າຍຕຳຫຼວດດີ ພີ່ນ້ອງກັນ ພີ່ນ້ອງກັນເຮົາ. ອັນນີ້ເຄ ເພັດອະນັນ ແລ້ວກໍທິດໄອປາດຖະໜາຈ້າ. ນັກມວຍໃຫຍ່ ນັກມວຍໃຫຍ່ ບຸ້ຍ ສະແດງວ່າຄຸນຕາເບິ່ງຊຸມື້ ເບິ່ງທຸກມື້. ອັນນີ້ນາງກວັກຄ່ະ ນາງກວັກຄ່ະ ອັນນີ້ນາງກວັກຄ່ະ. ໂອ້ຍ ຄິດຮອດຫຼາຍ. ອັນນ້ອງໄຟບໍ່ໃຫ້ຕິ ນ້ອງໄຟ ມັນຄືພີ່ນ້ອງກູແທ້ຢູ່ໝູ່ນັ້ນກໍເດ້ວ່າ. ຮະ ນ້ອງໄຟບໍ່ໃຫ້ຕິ ນ້ອງໄຟ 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 ໄປເລັວໆ ເລັວໆ. ໂອ້ຍ ຫຼານຕົວນີ້ແໝ ຫຼານຕົວ. ຕາລວຍກ່ອນອີກ 2 ເດືອນ ຕາລວຍ. ນີ້ ນີ້ພີ່ນ້ອງ ເຫັນແລ້ວແລ້ວກະມີຄວາມສຸກເນາະພີ່ນ້ອງເນາະ ມີຄວາມສຸກແລ້ວກະອົບອຸ່ນຫົວໃຈແທນເນາະພີ່ນ້ອງເນາະ. ເຊິ່ງທາງ FC ແຟນຄລັບກະເດີນທາງມາຫານ້ອງເນາະພີ່ນ້ອງເນາະ. ໂອ້ຍ ພີ່ນ້ອງ ຖ້າຫາກວ່າເພິ່ນບໍ່ຮັກອີ່ຫຼີນີ້ ເພິ່ນບໍ່ມາເລີຍເດ້ພີ່ນ້ອງ. ມາຮອດເຖິງທີ່ ເຖິງຈະບໍ່ມີການສະແດງ ເພິ່ນກໍມາເນາະພີ່ນ້ອງເນາະ ມາດ້ວຍໃຈ ມາດ້ວຍຄວາມຮັກ ແລະ ຄິດຮອດເນາະພີ່ນ້ອງເນາະ. ແລ້ວທາງ FC ແຟນຄລັບ ພໍເພິ່ນມາຮອດແລ້ວ ແລ້ວກະທາງຍາຍລຸນເພິ່ນກໍແນະນຳໃຫ້ເນາະພີ່ນ້ອງເນາະ ແນະນຳໃຫ້ວ່າຄົນນີ້ຄືໃຜ ຄົນນີ້ຄືໃຜເນາະພີ່ນ້ອງເນາະ. ຫຼືທາງ FC ກໍຄືແບບວ່າໜ້າທີ່ຍັງບໍ່ເຄີຍເຫັນຕົວຈິງຂອງນ້ອງຫຼືເປົ່າເນາະພີ່ນ້ອງເນາະ. ພໍຮູ້ແລ້ວ ແລ້ວກະທາງ FC ເພິ່ນກະໄດ້ຈົກລາງວັນຂອງຂວັນວັນເກີດຍ້ອນຫຼັງໃຫ້ກັບນ້ອງທິດາລາວເນາະພີ່ນ້ອງເນາະ ໃຫ້ນ້ອງທິດາລາວ ແລ້ວກະໃຫ້ທາງ PK ແລ້ວກະໃຫ້ທາງນ້ອງປາດຖະໜານຳເນາະພີ່ນ້ອງເນາະ. ເຫັນແລ້ວແລ້ວກະຮູ້ສຶກຂອບຄຸນອີ່ຫຼີພີ່ນ້ອງ ຂອບຄຸນທີ່ທາງ FC ນະຮັກ ແລະ ເອັນດູເດັກນ້ອຍລາວຄົນນີ້ເນາະພີ່ນ້ອງເນາະ. ເຖິງຈະບໍ່ມີງານການສະແດງ ແຕ່ທາງ FC ກະມາຫານ້ອງດ້ວຍໃຈ ດ້ວຍຄວາມຄິດຮອດຄິດເຖິງເນາະພີ່ນ້ອງເນາະ. ເຊິ່ງທາງ FC ແຟນຄລັບກໍຄືຊິຮັກ ແລ້ວກະເອັນດູນ້ອງທິດາລາວແຮງພີ່ນ້ອງ. ພໍເອົາເງິນໃຫ້ລຽບຮ້ອຍແລ້ວ ແລ້ວກະມາລູບຫົວລູບຫຼັງໃຫ້ນ້ອງເນາະພີ່ນ້ອງເນາະ ເຖິງສະແດງໃຫ້ເຫັນເຖິງຄວາມຮັກ ແລະ ຄວາມເອັນດູເດັກນ້ອຍຄົນນີ້ເນາະພີ່ນ້ອງເນາະ. ເຫັນແລ້ວແລ້ວກະຮູ້ສຶກຊາບຊຶ້ງ ແລ້ວກະຮູ້ສຶກອົບອຸ່ນຫົວໃຈແທນເນາະພີ່ນ້ອງເນາະ. ເຊິ່ງເຫັນແລ້ວແລ້ວກະມີຄວາມສຸກແທນພີ່ນ້ອງ. ເຊິ່ງແຕ່ລະຄົນກະພໍເຫັນທາງ FC ແຟນຄລັບນະເດີນທາງມາຫາ ກະແຕ່ລະຄົນກະໜ້າຕາເບີກບານ ມີຄວາມສຸກເນາະພີ່ນ້ອງເນາະ. ເຊິ່ງແບບວ່າ ໂອ້ຍ ພີ່ນ້ອງ ເປັນການງົມປາທີ່ຄຶກຄື້ນ ແລ້ວກະມີຄວາມສຸກເລີຍເນາະພີ່ນ້ອງເນາະ. ເຫັນແລ້ວແລ້ວກະມີຄວາມສຸກແທນເນາະພີ່ນ້ອງ. ສາວຕຸກເອງກະຕ້ອງຂໍຂອບຄຸນອີ່ຫຼີພີ່ນ້ອງ ຂອບຄຸນທາງ FC ແຟນຄລັບທີ່ຮັກ ແລ້ວກະເອັນດູນ້ອງທິດາລາວເຖິງຂະໜາດນີ້ເນາະພີ່ນ້ອງເນາະ. ໂອເຄພີ່ນ້ອງ ສຳລັບຄລິບນີ້ ສາວຕຸກເອງກໍພາພໍ່ແມ່ພີ່ນ້ອງມາຊົມພາບບັນຍາກາດທີ່ທາງຄອບຄົວສີວິໄລນະ ພານ້ອງທິດາລາວໄປງົມປາ ໄປປ່ຽນບັນຍາກາດ ໄປຫາທົ່ງໄຮ່ທົ່ງນາເນາະພີ່ນ້ອງເນາະ ໄປງົມປາຢູ່ທົ່ງໄຮ່ທົ່ງນາ ເຊິ່ງຈະຊ່ວຍໃຫ້ນ້ອງທິດາລາວນະ ຫາຍຄິດຮອດຄິດເຖິງບ້ານໄດ້ບ້າງເນາະພີ່ນ້ອງເນາະ. ເຮົາກະຄືເກົ່າຄືເດີມພີ່ນ້ອງ ເຮົາກະມາຄອຍເປັນກຳລັງໃຈ ແລະ ມາຄອຍຕິດຕາມຜົນງານ ຫຼື ມາຄອຍຕິດຕາມວິຖີຊີວິດຂອງນ້ອງທິດາລາວ ສີວິໄລ ຊ່ວງທີ່ມີງານມີການ ຫຼື ຊ່ວງທີ່ບໍ່ມີງານເນາະພີ່ນ້ອງເນາະ. ເຮົາກະມາຄອຍຊົມ ມາຄອຍຕິດຕາມກັນໄປ ມາຊົມຄວາມເຄື່ອນໄຫວ ການເຄື່ອນໄຫວຂອງຄອບຄົວສີວິໄລ ແລະ ມາເບິ່ງການພັດທະນາຂອງນ້ອງທິດາລາວກັນແບບນີ້ໄປເລື້ອຍໆເນາະພີ່ນ້ອງ ເພື່ອເປັນກຳລັງໃຈໃຫ້ນ້ອງທິດາລາວ ແລ້ວກະຄອບຄົວສີວິໄລແບບນີ້ກັນຕໍ່ໄປເນາະພີ່ນ້ອງເນາະ. ເຮົາກະມາຄອຍເປັນກຳລັງໃຈໃຫ້ນ້ອງໄປນຳກັນເດີ. ໂອເຄພີ່ນ້ອງ ສຳລັບຄລິບນີ້ ສາວຕຸກເອງກະຈະຂໍຈົບລົງເທົ່ານີ້ກ່ອນເດີ. ຝາກໃຫ້ພີ່ນ້ອງຊ່ວຍກົດໄລ ກົດແຊ ກົດຕິດຕາມໃຫ້ຊ່ອງສາວຕຸກ Channel ແດ່ເດີ. ສະບາຍດີ ສະຫວັດດີຄ່ະ.